ພີ່ນ້ອງຫຼາຍຄົນກໍຖາມຂ່າວຖາມຄາວວ່າບອດຕຳ ອະດີດບອດຂອງກຽງໄກອີສານສິນນີ້ ຕອນນີ້ໄປຢູ່ໃດນໍ ເປັນຈັ່ງໃດນໍ? ມື້ນັ້ນລາວກໍເລີຍມາຖ່າຍຄລິບຊີ້ແຈງ ພີ່ນ້ອງເອີຍ ແລ້ວກໍຂອບຄຸນທຸກກຳລັງອົກກຳລັງໃຈທີ່ສົ່ງມາໃຫ້ເດີວ່າຊັ້ນ. ປ່ຽນຊື່ເພຈໄດ້ແລ້ວ ຈາກເພຈບອດຕຳກຽງໄກອີສານສິນ ເປັນຊື່ວ່າ ຕຳພິລຸນກອນເດີ ຜູ້ໃດຢາກຕິດຕາມ ຕຳພິລຸນກອນ ພີ່ນ້ອງ. ເປັນຊື່ພາສາໄທ ແລ້ວກໍພາສາອັງກິດພ້ອມ. ແລ້ວມາຂອບຄຸນທຸກກຳລັງອົກກຳລັງໃຈ ອັບເດດສະຖານະການປັດຈຸບັນ ຊີວິດປັດຈຸບັນນີ້ ໄປຢູ່ທາງໃດ ພະນະວ່າ ມາຢູ່ຮ້ານຢູ່ຈັງຫວັດຂອນແກ່ນ ປ້າເພິ່ນເຮັດຮ້ານໄວ້ໃຫ້ໂດນແລ້ວລະ ແຕ່ກໍບໍ່ໄດ້ມີເວລາມາບໍລິຫານຈັກເທື່ອ ກໍບໍ່ຄິດວ່າເຈົ້າຂອງຊິໄດ້ເຂົ້າມາເຮັດວ່າຊັ້ນວ່ານັ້ນນະ ບໍ່ຢາກຜູກມັດເຈົ້າຂອງປານໃດ ຢາກໃຊ້ຊີວິດແບບອິດສະຫຼະເສລີ ນິວຟຣີດອມຢູ່. ແຕ່ວ່າກໍເລີຍຕັດສິນໃຈມາເຮັດ ປ້າເພິ່ນເຮັດໄວ້ໃຫ້ໄດ້ໂດນແລ້ວວ່າຊັ້ນ ເປັນຮ້ານກາເຟຢູ່ຕຳບົນດອນຫັນ ອຳເພີເມືອງ ຈັງຫວັດຂອນແກ່ນ ຕິດຖະໜົນໃຫຍ່ ພີ່ນ້ອງເອີຍ. ໄປຫາມາແວ່ລາວເດີ ຜູ້ໃດຢາກໄປແວ່ກິນກາເຟ. ນອກຈາກນັ້ນ ລາວຍັງເປັນເຈົ້າຂອງແບຣນ ຂາຍແບຣນສິນຄ້າ ຂາຍສະບູ ຜູ້ໃດຢາກເຂົ້າໄປອຸດໜູນກໍເຂົ້າໄປອຸດໜູນ ພີ່ນ້ອງເອີຍ. ຜູ້ໃດຊິສົນໃຈກໍຂຽນຄຳວ່າສົນໃຈ ພະນະວ່ານັ້ນນະ. ຄືຊິຂາຍດິບຂາຍດີຫຼາຍເຕີບຢູ່ ຂ້ອຍຂຽນວ່າສົນໃຈ ລາວກໍບໍ່ທັນໄດ້ຕອບຂ້ອຍມາເທື່ອ. ຂ້ອຍກໍຢາກເວົ້າກັບລາວເນາະ ລາວກໍວ່າຜູ້ໃດວ່າສົນໃຈໃຫ້ຂຽນມາ ຂ້ອຍກໍຂຽນໄປວ່າສົນໃຈ. ບອດຕຳ ເຈົ້າເຫັນຂອງຂ້ອຍບໍ່? ຂ້ອຍຂຽນວ່າສົນໃຈນະ ຕອບຂ້ອຍມາແດ່ ຂ້ອຍຊິເອົາສະບູມາຖູໜ້າໃຫ້ຂ້ອຍໜ້ານຽນໆຄືເຈົ້າແດ່. ໂອ້ຍ ຄົນຫຍັງມາໜ້ານຽນປ່ວຍລວຍປ່ວຍລາຍໃຫ້ເນາະ. ອັນມີໜວດພ້ອມເດ ມີໜວດນີ້ຫົກອາຍະ ແຕ່ວ່າໜ້ານີ້ນວນ ນວນ ກໍຍັງວ່າອ່ອນຊ້ອນຕາວ່າຊັ້ນ ໜ່ວຍບັກໃຫຍ່ວ່າແມ່ນໜ່ວຍບັກຈັກຄືນ ຄິ້ວກໍດຳດຳເນາະ. ໂອ້ຍ ຜູ້ດີໃຫ້ ຂ້ອຍຢາກໄດ້ສະບູນຳລາວມາຖູຢູ່ ຫາຂ້ອຍຜູ້ດີຄືລາວ ຊິມາຫັນມາຂາຍສິນຄ້າຄືເກົ່າ ເພາະວ່າແຕ່ກ່ອນກໍເປັນເຈົ້າຂອງແບຣນ ພະນະວ່າ ຜູ້ໃດຢາກໃຫ້ກຳລັງໃຈກໍເຂົ້າໄປອຸດໜູນລາວເດີພີ່ນ້ອງເດີ ຫຼືຜູ້ໃດຢາກໄປອຸດໜູນກາເຟ ເປັນຮ້ານກາເຟໂບລານພີ່ນ້ອງ ຖົງບັກໃຫຍ່ ຖົງສ່ຳກະສອບນີ້ ຖົງກາເຟນັ້ນແຫຼະພີ່ນ້ອງເອີຍ. ແລ້ວກໍມີຂາຍອອນລາຍນຳເດ ຄົນສັ່ງມາທາງກຸງເທບກໍມີ ມາແຕ່ຕ່າງຈັງຫວັດກໍມີ ແລ້ວກໍສົ່ງໃສ່ແກ້ວ ແລ້ວກໍຖ້າວ່າອັນຂາຍອອນລາຍ ຮູບເພິ່ນພ້ອມ ຊິມຂອງເພິ່ນພ້ອມ ຮູບເພິ່ນພ້ອມ. ໂອ້ຍ ເພິ່ນເຈົ້າຮູບຊິມຫຼາຍປານນັ້ນແລ້ວ ເພິ່ນຊິກິນຈັ່ງໃດລະ ຫົວໜ້າຕຳ ບອດຕຳ ພີ່ນ້ອງເອີຍ. ແຕ່ວ່າແມ່ໆຫຼາຍຄົນກໍສະໜັບສະໜູນນາ ກໍເລີຍຊື້ທາງອອນລາຍແດ່ ແລ້ວກໍສົ່ງ ສົ່ງ ສົ່ງ ແລ້ວລາວກໍກິນ. ຢ່າກິນຫຼາຍເດີ ມັນຊິອ້ວນເດ. ບໍ່ອ້ວນດອກ ລາວອອກກຳລັງກາຍ ລາວໄປຟິດນອກຟິດນີ້ ໂອ້ຍ ກ້າມນີ້ກ້າມບັກໃຫຍ່ ພີ່ນ້ອງເອີຍ. ຖອດເສື້ອອອກ ນ້ຳລາຍໄຫຼຢູ່ໂຢດໆ ພຸ້ນລະ ຜູ້ລາງຄົນ. ມາເປັນກຳລັງແຮງໃຈໃຫ້ບອດຕຳເດີ ພີ່ນ້ອງເອີຍ. ລາວບອກວ່າລາວລົງມາຈາກທີ່ສູງ ບັດນີ້ລາວກໍຂອບຄຸນກຳລັງໃຈ ກຳອົກກຳລັງໃຈທີ່ມອບໃຫ້ນັ້ນລະ ພະນະວ່ານັ້ນນະ. ຜູ້ໃດຢາກໄປສະໜັບສະໜູນກະເຊີນ ພີ່ນ້ອງເອີຍ. ກະຂໍໃຫ້ຈະເລີນຮຸ່ງເຮືອງເດີ ເຮັດຫຍັງກະເຮັດໂລດ ວ່າໃຫ້ເຮົາມີຄວາມສຸກ. ສຸກຢູ່ທີ່ໃຈ ພີ່ນ້ອງເອີຍ. ສຸກອັນໃດກໍໄມ່ເທົ່າສຸກທີ່ໃຈດອກ. ເປັນກຳລັງໃຈໃຫ້ ທຸກຄົນເກີດມາສູ້ເໝືອນກັນເທົ່ານັ້ນແຫຼະ ພີ່ນ້ອງເອີຍ. ສຽງອື່ນຄົນເກົ່າເວົ້າສູ່ຟັງ. ສະຫວັດດີຄັບ ສະຫວັດດີຄັບ.